ଜୁହାର। ଇ ଭିଡିଓ ନେ ଆପଣମାନଙ୍କର ଲାଗି ଅପଡେଟ୍ ଅଛେ। ଯଦି ଆପଣ OSSC ତରଫରୁ ହୋଇଥିବା ନେକେ PO ଆର୍ JE ଏକ୍ଜାମଟା ଦେଇଥିଲେ, ତାହେଲେ ତାର ସ୍କିଲ୍ ଟେଷ୍ଟର ନେକେ ଡେଟ୍ଟା ଆସିଯାଇଛେ, ଯେନ୍ଟା କି ଆପଣମାନେ ନେକେ ୱେବସାଇଟ୍ କେ ଆସିକରି ନେକେ ଦେଖିପାରବେ। ଇ ଲଗେ ଆପଣମାନେ ଦେଖିପାରବେ date of the practical skill test। ତ ଇଟା ତଲକେ ଯିକରି ଆପଣମାନେ ନେକେ ଦେଖିପାରବେ, ଯେନ୍ଟା କି ଆପଣମାନଙ୍କର ନେକେ 4 ଅକ୍ଟୋବର ନେକେ କଣ୍ଡକ୍ଟ କରାଯିବ। 4 ଅକ୍ଟୋବର ନେ ଆପଣମାନଙ୍କର ସ୍କିଲ୍ ଟେଷ୍ଟଟା ହେବ। ତ ଏଥିର୍ ଲାଗି ନେକେ ଆପଣମାନେ ନେକେ ଯାର୍ ନେକେ ବେଶୀ ମାର୍କ ଅଛେ, ସେମାନେ ନେକେ ରେଡି ଥାଅ। ଆର୍ ଏଟା ରିଜଲ୍ଟଟା ଆପଣମାନଙ୍କର ନେକେ ସେପ୍ଟେମ୍ବର ମାସରେ ହିଁ ଆପଣମାନଙ୍କର ରିଜଲ୍ଟଟା ଆସିଯିବ। ଇ ମାସରେ ଆପଣମାନଙ୍କର ରିଜଲ୍ଟଟା ଆସିଯିବ। ଦେନ୍ ଆପଣମାନଙ୍କର ନେକେ 4 ଅକ୍ଟୋବରରେ ଆପଣମାନଙ୍କର ସ୍କିଲ୍ ଟେଷ୍ଟଟା ହେବ। ଆଉ ଯେନ୍ ଆର୍ ଅଲଗା ଆପଣମାନଙ୍କର ନେକେ ଫରେଷ୍ଟର, ଫରେଷ୍ଟ ଗାର୍ଡର ଏ ଭେକେନ୍ସିଟା ଆପଣମାନଙ୍କର ନେକେ ଇ ମନ୍ଥରେ ହିଁ ଦେଖାଯିବ, ଯେନ୍ଟା କି ନେକେ ପହେଲା ନେକେ ଆପଣମାନଙ୍କର ଜୁଲାଇ ନେ ଥିଲା, ଅଗଷ୍ଟ ନେ ଥିଲା, ଦେନ୍ ଆପଣମାନଙ୍କର ସେପ୍ଟେମ୍ବର ମାସକେ ଅଣାଗଲା। ତ ମେ ବି ଆପଣମାନଙ୍କର ନେକେ ସେପ୍ଟେମ୍ବର ମାସରେ ଇ ସାରା ଭେକେନ୍ସିଟା ଦେଖବାକେ ମିଳିଯିବା। ସୋ ଏଇ ଥିଲା ଆପଣମାନଙ୍କର ଲାଗି ଅପଡେଟ୍ଟେ। ଯଦି ଭିଡିଓଟା ଭଲ ଲାଗଲା, ଭିଡିଓକୁ ଲାଇକ୍ କରବେ ଆର୍ ଚ୍ୟାନେଲ୍ ନୂଆ ଅଛ ବୋଲେ ସବସ୍କ୍ରାଇବ୍ କରିଦେବ। Thank you.